ກາບສະຫວັດດີ ແລະ ສະບາຍດີ FC ເບິດທຸກຄົນທຸກທ່ານເດີ. ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເດີພີ່ນ້ອງເດີ. ສະບາຍດີ FC ຢູ່ພາຍໃນ ແລະ ຢູ່ຕ່າງປະເທດນຳເນາະ. ຄລິບນີ້ເນາະພີ່ນ້ອງ ສາວຜູ້ໄທກະມີກ່ອງຂອງຂວັນຂອງຝາກຈາກ FC ຜູ້ໃຈບຸນ ໃຈດີ ໃຈງາມເນາະພີ່ນ້ອງ. ອີກທ່ານໜຶ່ງເນາະ ເພິ່ນບໍ່ປະສົງອອກນາມທຸກຄົນ. ກ່ອງໃຫຍ່ໆເລີຍທຸກຄົນນີ້. ວ້າວ ທຸກຄົນ ກ່ອງໃຫຍ່ເນາະທຸກຄົນເນາະ ກ່ອງໃຫຍ່ທີ່ສຸດເລີຍທຸກຄົນ. ໜັກປະມານ 20 ກວ່າເດ້ພີ່ນ້ອງ. 5.650 ກິໂລກຣາມ. ໂອ້ໂຫ ທຸກຄົນ ມາເບິ່ງນຳກັນ ມາລຸ້ນນຳກັນເນາະ ວ່າຊິເປັນກ່ອງຫຍັງທຸກຄົນ. ນີ້ກ່ອງຫຍັງເນາະນີ້ທຸກຄົນນີ້ ກ່ອງໝາກໄມ້ຜົນລະໄມ້ບໍ? ສາວຜູ້ໄທແບບຊາບຊຶ້ງໃຈອີ່ຫຼີທຸກຄົນ. ສາວຜູ້ໄທກາບຂອບພະຄຸນເດີ ຂອບພະຄຸນ FC ຜູ້ໃຈບຸນໃຈງາມເນາະ ທີ່ສົ່ງຂອງຝາກຂອງຕ້ອນມາໃຫ້ສາວຜູ້ໄທເດີ. ສາວຜູ້ໄທກຳລັງເລີກງານເນາະ ກຳລັງເລີກງານ ຕອນນີ້ກະເວລາປະມານເລີກງານ 4 ທຸ່ມເນາະ ກວ່າຈະເດີນທາງມາເຖິງບ້ານກະປະມານ 5 ທຸ່ມເນາະ ເພາະວ່າທີ່ຂາຍຂອງກັບທີ່ພັກຢູ່ໄກກັນທຸກຄົນ. ແລ້ວກະ FC ຫຼາຍທ່ານເພິ່ນກະຖາມມາດ້ວຍຄວາມເປັນຫ່ວງເປັນໃຍເນາະວ່າ ສາວຜູ້ໄທເຂົ້າງານຈັກໂມງເນາະ ແລ້ວກະທຳງານໄດ້ບໍ່ ເລີກງານເດິກບໍ່ ງ່ວງນອນບໍ່ເນາະ ເພິ່ນກະຖາມມາ ເພິ່ນກະໃຫ້ພັກຜ່ອນຫຼາຍໆເນາະ. ສາວຜູ້ໄທກະກາບຂອບຄຸນເດີ ກາບຂອບພະຄຸນເນາະ ແລ້ວກະຂອບໃຈພີ່ນ້ອງ FC ທຸກໆຄົນທີ່ເຂົ້າມາໃຫ້ກຳລັງໃຈ ມາໃຫ້ກຳລັງໃຈສາວຜູ້ໄທເດີ. ບາງທີອາດຈະເວົ້າພາສາທ້ອງຖິ່ນນຳແດ່ເນາະ ເພາະວ່າເປັນຄວາມເຄີຍຊິນກໍວ່າໄດ້ເນາະ ແຕ່ກໍຊິພະຍາຍາມພູດໄທ ປັບປ່ຽນຕົວເອງ ແບບພະຍາຍາມໃຫ້ພູດໄທໃຫ້ເກັ່ງຂຶ້ນເນາະ. ກະເປັນກຳລັງໃຈໃຫ້ນຳທຸກຄົນເດີ ຝາກກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ສາວຜູ້ໄທແມ່ລ້ຽງດ່ຽວແດ່ເດີທຸກຄົນ. ທຸກຄອມເມັນເນາະ ທີ່ບອກສອນ ແລ້ວກະຄອຍແນະນຳເນາະ ໃນການເວົ້າການຈາ ໃນການຂອບຄຸນຜູ້ໃຫຍ່ເນາະ ທີ່ໃຫ້ຂອງຂວັນ ຫຼືວ່າຂອງຝາກເນາະ. ຜູ້ທີ່ອາຍຸຫຼາຍກວ່າເນາະ FC ຝັ່ງໄທເພິ່ນກະໃຫ້ຄຳແນະນຳ ແລ້ວກະຄວາມຮູ້ດີໆເນາະ ໃຫ້ສາວຜູ້ໄທໃນການຮູ້ຈັກ ວ່າຈັ່ງໃດທຸກຄົນ ເວົ້າຜິດກໍຂໍໂທດຂໍອະໄພເດີ. ຂະໜົບທຳນຽມ ເວົ້າວ່າຈັ່ງຊີ້ບໍເນາະ ຂອງໄທເນາະ. ເພິ່ນເປັນຄົນທີ່ອາຍຸຫຼາຍກວ່າເນາະ ກະເພິ່ນແນະນຳມາວ່າໃຫ້ພູດຄຳວ່າຂອບພະຄຸນເນາະ. ສາວຜູ້ໄທກໍຂອບພະຄຸນຫຼາຍໆເດີຄ່ະ. ບາງທີກໍອາດຈະເວົ້າວ່າຂອບໃຈເນາະ ຂອບໃຈເປັນພາສາລາວ ແລ້ວກໍຂອບຄຸນເປັນພາສາໄທນຳເນາະ. ສາວຜູ້ໄທກໍຢາກຂອບໃຈເປັນພາສາລາວ ແລ້ວກໍພາສາໄທນຳແດ່ເນາະ ເພື່ອສື່ສານວ່ານ້ອງເປັນຄົນລາວເນາະ ກໍຢາກພູດພາສາທ້ອງຖິ່ນແດ່ ແລ້ວກະພາສາໄທແດ່ເນາະທຸກຄົນ. ມາເບິ່ງນຳກັນເນາະ FC ໃຈດີໃຈບຸນເພິ່ນສົ່ງຫຍັງມາໃຫ້ສາວຜູ້ໄທ. ໂອ້ຍ ເບິ່ງນຳກັນທຸກຄົນ. ໂອ້ຍ ດີໃຈຫຼາຍທຸກຄົນ ຂອບຄຸນຫຼາຍໆເດີ. ກ່ອງໃຫຍ່ໆເລີຍທຸກຄົນ. ຂອບຄຸນຄວາມຮັກຄວາມເມດຕາເດີ ຈາກ FC ຝັ່ງໄທ ຝັ່ງລາວ ແລະ ຢູ່ຕ່າງປະເທດນຳເດີ. ຂອບຄຸນ ຂອບຄຸນຄວາມຮັກຄວາມຫົວໃຈຈາກທຸກໆຄົນເນາະ. ບໍ່ວ່າຢູ່ໃສກໍຂອບຄຸນ ຂອບຄຸນຫຼາຍໆເດີ. ແທນແທນແທນ ແທນແທນ ມະມ່ວງເລີຍທຸກຄົນ. ຄົນ. ທາງພີ່ນ້ອງຝັ່ງໄທເພິ່ນຮ້ອງໝາກມ່ວງຫຍັງເນາະ ເພິ່ນເອີ້ນໝາກມ່ວງຫຍັງ? ນີ້ຄືໝາກມ່ວງ ໝາກມ່ວງຄິວ ໝາກມ່ວງເອິກລ່ອງນີ້ບໍພີ່ນ້ອງ? ຫອມໆ. ໂອ້ ຂອບຄຸນ ຂອບຄຸນຫຼາຍໆເດີຄ່ະ. ຂອບພະຄຸນມາກໆຄ່ະ FC ຜູ້ໃຈບຸນເນາະ ຂໍໃຫ້ຊີວິດຈະເລີນຮຸ່ງເຮືອງກ້າວໜ້າເດີ ບໍ່ວ່າຈະທຳສິ່ງໃດກໍຂໍໃຫ້ປະສົບຜົນສຳເລັດໃນໜ້າທີ່ການງານເນາະ ຊີວິດຈະເລີນຮຸ່ງເຮືອງ ເງິນໄຫຼນອງທອງໄຫຼມາເດີຄ່ະ. ຂໍອວຍພອນໃຫ້ FC ທຸກຄົນທຸກໆທ່ານ ພ້ອມທີ່ເຂົ້າມາໃຫ້ກຳລັງໃຈສາວຜູ້ໄທຕະຫຼອດເນາະ. ຂອບຄຸນ ຂອບຄຸນຈາກໃຈຈິງໆເດີ. ໝາກມ່ວງທຸກຄົນ ໝາກມ່ວງ ໝາກມ່ວງຫຍັງພີ່ນ້ອງ? ຫອມໆ. ດຽວໄປລ້າງມາກິນກ່ອນທຸກຄົນ ກຳລັງເລີກງານ ງ່ວງນອນກໍງ່ວງນອນ ເມື່ອຍທຸກຄົນ. ພໍໄດ້ມາເຫັນແບບ ເຫັນໝາກມ່ວງແນວທີ່ມັກ ສາວຜູ້ໄທມັກກິນເນາະ. ອັນນີ້ຫວານທີ່ສຸດເລີຍທຸກຄົນ ຄືແບບຊື່ນນອນເລີຍທຸກຄົນເນາະ. ໂອ້ ອັນນີ້ຄືຫຍັງທຸກຄົນ? ມາລຸ້ນນຳກັນເນາະທຸກຄົນ. ຊື້ໃສ່ນ້ຳໃຈແຮງເລີຍພີ່ນ້ອງ ບໍ່ເຄີຍແບບເຫັນກັນເນາະ ແບບມີແຕ່ຄຸຍກັນທາງເຟສເນາະ. ເພິ່ນກໍມີນ້ຳໃຈສົ່ງມາໃຫ້ສາວຜູ້ໄທທຸກຄົນ. ໂອ້ ອັນນີ້ຄືຍ່າງອຶ່ງທຸກຄົນ. ສາວຜູ້ໄທວ່າຢາກກິນອຶ່ງ ຢາກກິນອຶ່ງ ອາຫານລາວໆບ້ານເຮົາເນາະ ອາຫານອີສານ. ໂອ້ ເພິ່ນກະສົ່ງອຶ່ງມາໃຫ້ສາວຜູ້ໄທເນາະ ແຕ່ເພິ່ນກະຄືຢາກເສຍແລ້ວເນາະ ແຕ່ກະຊິໄດ້ຢູ່ ເພິ່ນຊິເອົາໄປຕາກແດດເນາະ. ຂອບຄຸນ ຂອບຄຸນຫຼາຍໆເດີ. ໂອ້ຍ ດີໃຈເດ້ ດີໃຈທີ່ໄດ້ກິນຍ່າງອຶ່ງທຸກຄົນ. ໂອ້ຍ ຂອບຄຸນ ຂອບຄຸນຫຼາຍໆເດີ. ຂອບຄຸນ ຂອບຄຸນຫຼາຍໆເດີ. ສາວຜູ້ໄທມັກກິນອຶ່ງເລີຍທຸກຄົນ. ໄດ້ສ່ວນໜ້ອຍເນາະ ອຶ່ງ ອຶ່ງເຜົາເດີທຸກຄົນ. ຂອບຄຸນ ຂອບຄຸນເພິ່ນເດີ ຂອບຄຸນ ຂອບຄຸນ FC ເພິ່ນມີນ້ຳໃຈຊື້ໃຫ້ສາວຜູ້ໄທກິນ ສົ່ງໃຫ້ສາວຜູ້ໄທກິນເດີ. ແລະມີອັນນີ້ທຸກຄົນ ຊິ້ນສຸດທ້າຍ ແທ້ໆ ໂອ້ໂຫ ຫອມມາກ ໂອ້ໂຫ ຄັ້ງແລກໃນຊີວິດທຸກຄົນ. ສາວຜູ້ໄທບໍ່ເຄີຍກິນທຸລຽນ ເພິ່ນຈັດໃຫ້ເລີຍທຸກຄົນ. ຂອບຄຸນ ຂອບຄຸນຫຼາຍໆເດີຄ່ະ. ໂອ້ຍ ດີໃຈຫຼາຍເດ້ ເບິດຄຳຊິເວົ້າເລີຍ FC ມີແຕ່ຄຳວ່າຂອບບຸນຂອບຄຸນ ຂອບຄຸນຫຼາຍໆຄ່ະ. ຂອບຄຸນມາກໆນະຄະ. ໂອ້ໂຫ ທຸກຄົນ ມັນໃສ່ເພິ່ນຮ້ອນ ກະດາດທີ່ເພິ່ນຫໍ່ມາຈົນປຽກແລ້ວກໍເປື່ອຍໝົດເລີຍ. ໂອ້ ຫອມໆ ທຸກຄົນ ຫອມເລີຍ. ດຽວຊິມາແກະໃຫ້ພີ່ນ້ອງກິນເນາະ ມື້ອື່ນເນາະທຸກຄົນ. ຊິເອົາໄປກິນຢູ່ໃນຮ້ານ ຢູ່ຮ້ານບ່ອນຂາຍຂອງທຸກຄົນ. ໂອ້ຍ ດີໃຈເດ້ ຂອບຄຸນ ຂອບຄຸນຫຼາຍໆເດີຄ່ະ ຂອບຄຸນຫຼາຍໆ. ບໍ່ເຄີຍ FC ຄົນໄທເພິ່ນໃຈດີກັບສາວຜູ້ໄທຫຼາຍເນາະ. ຂອບຄຸນ ຂອບຄຸນ ສາວຜູ້ໄທໄດ້ຮັບຄວາມຮັກຄວາມເມດຕາຈາກເພິ່ນເນາະ. ບໍ່ຄິດບໍ່ຝັນວ່າຊິໂຊກດີຂະໜາດນີ້ ໄດ້ພົບຄົນດີໆ ແລ້ວກໍມີນ້ຳໃຈງາມຂະໜາດນີ້ເລີຍເນາະ FC ຝັ່ງໄທ. ລ້ວກະທາງ FC ຝັ່ງລາວເນາະ ຢູ່ຕ່າງປະເທດນຳເນາະ. ສາວຜູ້ໄທກະໄດ້ຮັບຄວາມຮັກຄວາມເມດຕາຈາກເພິ່ນ. ສາວຜູ້ໄທບໍ່ຄິດບໍ່ຝັນວ່າຊິໄດ້ຄວາມຮັກຄວາມເມດຕາຈາກພີ່ໆ FC ຂະໜາດນີ້ ຊາບຊຶ້ງນ້ຳໃຈແຮງຫຼາຍທຸກຄົນເອີຍ. ມີແຕ່ກ່າວຄຳວ່າຂອບບຸນຂອບຄຸນເດີ ຕື່ນຕັນໃຈຫຼາຍທຸກຄົນ. ນີ້ຊິໄດ້ກິນຢ່າງອື່ນທຸກຄົນ. ສາວຜູ້ໄທຢາກກິນແທ້ໆ ອາຫານບ້ານເຮົາທຸກຄົນ ປີໜຶ່ງໄດ້ກິນໜຶ່ງຄັ້ງ. ຂອບໃຈຫຼາຍໆ ຂອບພະຄຸນມາກໆນະຄະ. ທຸກຄົນ 2 ວັນເນາະ ມາຮອດ. ຫວານຫອມ. ໂອ້ຍ ໄດ້ກິນຂອງແຊບພີ່ນ້ອງເອີຍ ໄດ້ກິນຂອງແຊບບ້ານເຮົາ ດີອົກດີໃຈຫຼາຍ. FC ຄົນໄທເພິ່ນໃຈດີໃຈງາມກັບສາວລາວ ສາວບ້ານນອກຄົນໜຶ່ງຂະໜາດນີ້ເນາະ ບໍ່ຄິດບໍ່ຝັນເລີຍທຸກຄົນ. ຫອມຫວານແຊບ. ຈາກທີ່ທຳງານມາເມື່ອຍໆ ງ່ວງນອນ ໄດ້ກິນມະມ່ວງຫວານໆ ຫອມໆ ເຂົ້າໄປ ຊື່ນໃຈເລີຍທຸກຄົນ. ກະຊິເອົາໄປກິນກັບໝູ່ເນາະ. ສາວສອນເພິ່ນບໍ່ຢູ່ແລ້ວທຸກຄົນ ເພິ່ນກັບບ້ານ ເພິ່ນກັບບ້ານເນາະ. ຍາດເພິ່ນບໍ່ສະບາຍ ເພິ່ນກໍເລີຍລາກັບບ້ານ ລາແບບບໍ່ມີກຳນົດເລີຍທຸກຄົນເອີຍ. ແຕ່ຜູ້ໄທເຫງົາເລີຍ ສາວສອນເພິ່ນບໍ່ຢູ່ລະ ເພິ່ນບໍ່ຢູ່ນຳແລ້ວ ເພິ່ນກັບບ້ານແລ້ວ ກັບ ສປປ ລາວ. ແຊບຫຼາຍ ວ້າວ ທຸກຄົນ. ວ້າວ ທຸກຄົນ ນີ້ທຸລຽນທີ່ FC ຝາກມາໃຫ້ທຸກຄົນ ນີ້ ໂອ້ ວ້າວ ຫອມໄໝ? ດົມ ດົມ ຫອມໄໝ? ທຸກຄົນ ຂອບພະຄຸນ ຂອບພະຄຸນຫຼາຍໆເດີ ຂອບພະຄຸນມາກນະຄະ FC ທີ່ມີນ້ຳໃຈຊື້ທຸລຽນມາໃຫ້ສາວຜູ້ໄທກິນເນາະ ຂອບຄຸນມາກໆຄ່ະ. FC ຝັ່ງໄທ ທີ່ສົ່ງກ່ອງຂອງກິນເນາະ ອາຫານການກິນ ທຸລຽນເນາະ ທຸລຽນລາຄາແພງທີ່ສຸດເລີຍທຸກຄົນ ໜ້ານີ້. ສາວຜູ້ໄທກໍກາບຂອບບຸນຂອບຄຸນຫຼາຍໆເດີ ທີ່ມີນ້ຳໃຈຊື້ສົ່ງມາໃຫ້ສາວຜູ້ໄທກິນເນາະ. ສາວຜູ້ໄທບໍ່ຄິດບໍ່ຝັນວ່າຊິໄດ້ຮັບຄວາມຮັກຄວາມເມດຕາຈາກ FC ຄົນໄທ ແລ້ວກໍ FC ຕ່າງປະເທດນຳເນາະ FC ຝັ່ງລາວນຳເນາະ. ຂອບບຸນຂອບຄຸນຫຼາຍໆເດີຄ່ະ ຂໍໃຫ້ຊີວິດພີ່ໆ FC ມີແຕ່ຄວາມສຸກຄວາມຈະເລີນ ເປັນເສດຖີຜູ້ໃຈບຸນເດີ. ຂໍໃຫ້ເປັນເສດຖີມັ່ງມີເງິນທອງເນາະ ຊີວິດຈະເລີນຮຸ່ງເຮືອງກ້າວໜ້າ ທຳມາຄ້າຂາຍລ່ຳລວຍ ລ່ຳລວຍເດີ. ຂອບຄຸນ ຂອບຄຸນຫຼາຍໆເດີຄ່ະ. ສາວຜູ້ໄທກໍຊາບຊຶ້ງນ້ຳໃຈຫຼາຍເນາະ. ສຳລັບຄລິບນີ້ຂໍກ່າວຄຳວ່າ ຂອບຄຸນຈ້າ ຂອບຄຸນນະຄະ. ບາຍບາຍ ພົບກັນຄລິບໜ້າເດີ.